ମା ଶ୍ୟାମାକାଳୀଙ୍କର ଛପନ ଭୋଗ ଲାଗି ଆମର୍ ବରଗଡ଼ର ଶ୍ୟାମାକାଳୀ ମନ୍ଦିର ଠାନେ କେତେ ଲୋକଙ୍କର ଭିଡ଼ ଦେଖବାର୍ ଲାଗି ମିଲିଛେ, ଆଉ ତାର୍ ସାଙ୍ଗେ ସାଙ୍ଗେ କେନ୍ତା ମାହୋଲ ଅଛେ ଯେ ଇନୁର, ଆସୁନ୍ ଇ ପାର୍ଟ 1 ଭିଡିଓ ମାଧ୍ୟମରେ ଦେଖମା। ହ୍ୟାଲୋ ବରଗଡ଼, ମୁଇଁ ସରୋଜ ପୂଜାରୀ, ଆପଣମାନଙ୍କୁ ସ୍ୱାଗତ କରୁଛେଁ ଛପନ ଭୋଗ ପାର୍ଟ 1 ମିନି ବ୍ଲଗକେ। ଦ୍ୱିପହରର 1-2 ବଜେ ଆଡ଼େ ଦେଖି ପାରୁଥିବେ ଇ ଜାଗାନୁ ଟ୍ରାକ୍ଟରମାନକୁ ବଢ଼େ ବଢ଼େ ବାଉଁଶ ଆନିକରି ଇନୁ ଗଡ଼ା ହଉଛେ। ଯେନ୍ ମାନେ ବ୍ରତ ନାଇଁ କରି ଇ ଜାଗାନୁ ହିଁ ଲାଇନ ଲାଗବାର ଷ୍ଟାର୍ଟ କରବେ। ସନ୍ଧ୍ୟା 6 ବଜେ ଆଡ଼େ ହିଁ ଇ ଜାଗାକେ ପୁରା ବ୍ଲକ କରି କରି ଜୁଗି ନେଇସନ୍ ପୁଲିସ ଭାଇମାନେ। ଇ ଯେନ୍ ଟିକଟଟା ଆପଣମାନେ ଦେଖୁଛନ୍, ଏଟା ମହତି ଭୋଗର ଟିକଟ। ଏଟା ହଉଛେ ବ୍ରତ ବାଲକ। ଦେଖି ପାରୁଥିବେ ଲେଡିଜ ମାନେ ଅଛନ୍, ଏଟା ବ୍ରତ ଯେନ୍ କରିଛନ୍ ସେ ଲେଡିଜ ମାନଙ୍କର ଲାଇନ ଏ। ବ୍ରତ ବାଲକର ଲାଇନ ହିଁ ସବୁଥିରୁ ଲମ୍ବା ଥିସି। ଆର୍ ଇ ଜାଗାନୁ ଲେଡିଜ ମାନେ ସକାଳର 12 ବଜେନୁ ଆସିକରି ବି ଟାକିଛନ୍। ସକାଳର 12 ବଜେ ଯେନୁ ଆନାଉନ୍ସ କରିଥିଲେ, ମୁଇଁ ଶୁନିଛେଁ, ଏତ୍କି ବେଲୁ ଲାଇନ ଲାଗ ବୋଲିକରି। କାଲୀ ମନ୍ଦିରର ଛକେ ଛକେ ଦେଖୁଛନ୍ ଡିସପ୍ଲେ ଅଛେ, ଭକ୍ତଗଣ ମାନେ ଇନୁ ଭଲସେ ଦେଖି ପାରବେ ବୋଲି ଡିସପ୍ଲେ ବି ଲଗା ହେଇଛେ। ତାର୍ ସାଙ୍ଗେ ସାଙ୍ଗେ ଆଜି କାଲୀ ମନ୍ଦିରରେ କେତେ ଭିଡ଼ ଅଛନ୍ ଦେଖୁନ୍, ଲୋକ୍ ଯାଉଛନ୍ ଆସୁଛନ୍ ବହୁତ ପ୍ରଚୁର ମାତ୍ରାରେ। ସର୍ବେଶ୍ୱର ମଣ୍ଡପ ଆଡ଼େ ଏଟା ରନ୍ଧା କାମ ଚାଲିଥିଲା, ମୁଇଁ ଆଗରୁ ଫୁଟେଜ ମାନେ ନେଇଥିଲି, କିନ୍ତୁ ଭୋଗ ଲାଗବାର ଆଗରୁ ନାଇଁ ଛାଡ଼ନ ବୋଲିକରି ମୁଇଁ ନାଇଁ ଛାଡ଼ିଥାଇ ସେ ଜିନିଷଟା ମାନିକରି। ଇନୁ ଦେଖି ପାରୁଥିବେ ଆପଣମାନେ କେତେ ପ୍ରକାରର ଭୋଗ ଆଜି ବନା ହେଇଛେ। କିଛି ସମୟ ଗଲେ ଇ ଜାଗାନୁ ଏଟା ସବୁ ଦିଆ ହେବା, ସେଟା ଦେଖମା ପାର୍ଟ 2 ଭିଡିଓ ମାଧ୍ୟମରେ। ଭକ୍ତଗଣ ମାନେ ବ୍ରତ ନାଇଁ କରି ତାଙ୍କର ଲାଇନ ଇ ଜାଗାରେ ଲାଗି ଯାଇଛେ, ସେଟା ବି ଯାଇକରି ଆମର ସେ ଗେଟ୍ ପାର ହେଇଯାଇଛେ, ଯେନ୍ ଗେଟ୍ ଦିଶୁଥିବା। ବହୁତ ଭିଡ଼ ଭାଇ। ମନ୍ଦିରର ଭିତର ଦୃଶ୍ୟ ବି ଏନ୍ତା ଦେଖବାର୍ ଲାଗି ମିଲଲା। ମନ୍ଦିର ଭିତରେ ବଢ଼ିଆଟେ ହୋମକୁଣ୍ଡ ଥିସି, ସେନୁ ବଢ଼ିଆ ଯଜ୍ଞ ଚାଲିଥିସି। ଇନଷ୍ଟାଗ୍ରାମରେ ଆଉ ୟୁଟ୍ୟୁବରେ ମୁଇଁ ଲାଇଭ୍ ଆସିଥିଲି, ଆପଣମାନେ ବି କେତେ ଲୋକ୍ ଦେଖି ସାରିଥିବେ ନ। ମନ୍ଦିରରେ ଯେତେବେଲେ ଭୋଗ ଲାଗବା ଟାଇମ୍ ହେସି, ସେତେବେଲେକେ ଗେଟ୍ ଦେଇ ଦେସନ୍, କାଏଁ ଲାଗି ଭୋଗ ଲାଗବାଟା ଦେଖି ନାଇଁ ପାରନ୍ ଆପଣମାନେ କେହି। ଥିବାର ଛାତ ଉପରେ ବି ବଢ଼ିଆ ଡିସପ୍ଲେ ଲଗେଇ ଦିସନ୍ ଇ ଜାଗାନୁ। ଏଇଟା ମନ୍ଦିରରେ ଭୋଗ ଲାଗିଛେ ଦେଖୁନ୍, ଆଉ ଉପରେ କେନ୍ତା ବାନା ଉଡୁଛେ, ବହୁତ ବଢ଼ିଆ ଦିଶୁଛେ। ଆଙ୍କରନୁ ଭୋଗ ଲାଗଲା ବେଲେ ମନ୍ଦିର ଭିତରେ ଜୋରସୋରନୁ ବାଜା ବଜଉଥିସନ୍, ଆଉ ଯେତେବେଲେ ଭୋଗ ଲାଗି ସାରସି କିଛି ଏନ୍ତା ନଜାରା ଦେଖବାର୍ ଲାଗି ମିଲସି। तो मिलते हैं पार्ट 2 में।